हेलो फ्रेंड्स, सबुपेक्षार समाप्ति घटिला। फाइनाली जीडीएस मेरिट लिस्ट आपण सेकेंड मेरिट लिस्ट आसी जाइए। आपण मैंने स्क्रीन में देखी पारे जीडीएस ऑनलाइन एंगेजमेंट शेड्यूल 2024 जुलाई ओडिशा सर्किल लिस्ट 2 ओडिशा सर्किल यह हूँ लिस्ट 2 सेकेंड मेरिट लिस्ट। आपण मैंने रिजल्ट देखी पारे कौन जिले में केते कौन मेरिट लिस्ट जाइए आपण मैंने स्क्रीन में देखी पारे। केमिति आपण मानकर रिजल्ट चेक करेंगे, केमिति आपण माने जानबे जे आपण मानकर जीडीएस रे सिलेक्शन होइछि ना नहीं, केते मार्क रही, केमिति ही पीडीएफ टी को आपण माने निज मोबाइल रे निज फोन रे डाउनलोड करि परिबे। एवं जदि आपण मानकर 50%, 60%, 80% किंबा 85% एमिति मार्क रही अछि ताहले आपण एवं जदि सेकेंड मेरिट लिस्ट आपण मानकर नाम आसी नाही ताहले नेक्स्ट जो थर्ड मेरिट लिस्ट आसीबो सेथरे आपण मानकर नाम आसीबो ना नाही। सबु किछि आज रो ई वीडियो रे आपण माने जानि परिबे। तो वीडियो टी को शेष पर्यंत निश्चय देखंतु। तो विलंब न करी चलंतु वीडियो टी को स्टार्ट करिवा। फ्रेंड्स, प्रथमे आपण माने आपण मोबाइल रे गूगल टी को ओपन कर नेबे एवं तळे एठी देखि पारथि आपण मानकर सर्च बॉक्स दिया जाछि। ए सर्च बॉक्स रे आपण माने सर्च करिवे जीडीएस सर्च करिवे। सर्च कर साला परे आपण मानक सामने एठी देखि पारथि जीडीएस रो ऑफिशियल वेबसाइट इंडिया पोस्ट gds.online.gov.in। तो यही वेबसाइट रे एठी क्लिक करिवे। नेक्स्ट आपण देखि पारथिबे जेमिति क्लिक करी आपनक आगे एही पेज टी ओपन हेजबो। एहा देखि पारथिबे जीडीएस ऑनलाइन एंगेजमेंट एहा होची हमरो इंडिया पोस्टल जीडीएस रो ऑफिशियल वेबसाइट। तापर तळको आपण माने एमति स्क्रॉल कर जिवे। आपण माने शेष रे देखिबे जे एठी देखि पारथिबे आपण माने जीडीएस ऑनलाइन एंगेजमेंट शेड्यूल जुलाई 2024 शॉर्ट लिस्टेड कैंडिडेट। तो आपण माने नेक्स्ट एठी क्लिक करिवे। क्लिक कर साला परे आपण माने देखि पारथिबे सबु डिस्ट्रिक्ट रो आपण मानकर बाहर जाय कोन डिस्ट्रिक्ट पय आपण माने जाने पाई चाहउचंती। हमर ओडिशा डिस्ट्रिक्ट तो हमें आने ओडिशा रे क्लिक करिवा। नेक्स्ट आपण देखि पारथिबे सप्लीमेंटरी लिस्ट 2। तो सप्लीमेंटरी लिस्ट 2 पर क्लिक करिवे। देखि पारथिबे आपण माने डाउनलोड हे गेला। डाउनलोड टी को आपण माने नेक्स्ट ओपन करिवे। देखि पारथिबे एहा होची आपण मानकर शॉर्ट लिस्टेड कैंडिडेट करो पीडीएफ टी आपण मानकर दिया जायछि। ऑनलाइन एंगेजमेंट शेड्यूल जुलाई 2024 ओडिशा सर्किल रो जीडीएस मेरिट लिस्ट 2। जे आपण माने पीडीएफ टी को डाउनलोड करि पा नाहंती ताले तळे डिस्क्रिप्शन बॉक्स रे मो व्हाट्सएप चैनल रो लिंक टी प्रोवाइड कर देछि। आपण माने जाई सेठी जॉइन करंतु मो व्हाट्सएप चैनल रे किंबा टेलीग्राम चैनल रे मध्ये जाई जॉइन करि परबे। सेठी मु एही पीडीएफ टी को प्रोवाइड कर देबी। आपण माने जाई सेठी देखि परबे पीडीएफ रे कि आपण मानकर सिलेक्शन होइछि ना नाही किंबा कौन डिस्ट्रिक्ट रे केते कौन कटअप जाइए सब किसी आपण मान जाई सेठी देखि पारबे। तो टेलीग्राम चैनल एवं व्हाट्सएप चैनल रे जॉइन करंतु। तो फ्रेंड्स, ए पीडीएफ टी आपण मानकर डिस्ट्रिक्ट वाइज पब्लिश कर जाइछि। प्रथमे आपण मान देखि पारथे आपण मानकर आस्का डिवीजन रहि अछि। आस्का डिवीजन देखि पारथे केते कौन कटअप जाइए एथरो। फर्स्ट आपण देखि पारथे ऑल रिजर्व पई 92.2%, एससी पई 84%, ऑन रिजर्व पई 91%। तो डिफरेंट सब कटअप जाइए डिफरेंट डिवीजन पई। सही पर जदि आपण माने देखे बलांगीर डिस्ट्रिक्ट रे सेमते देखि पारथे आपण माने ऑन रिजर्व 90%, पीडब्ल्यूडी रे 79%, पीडब्ल्यूडी रे ऑन रिजर्व सही पर 83%, एसटी रे देखि पारथे 83%, ऑन रिजर्व 90%, ऑन रिजर्व रे 91, 90, 83 एसटी रे सही पर देखि पारथे फ्रेंड्स आपण ने। नेक्स्ट आपण देखि पारथे भद्रक, कलाहांडी, कटक सबु डिस्ट्रिक्ट रे आपण मानकर एडी दिया जाइछि पीडीएफ टी। आपण माने चाहिले चेक करि परबे आपण माने कोन डिस्ट्रिक्ट रे अप्लाई करथिले एवं आपण मानकर केते परसेंटेज रहि अछि, लोएस्ट परसेंटेज केते, हाईएस्ट परसेंटेज केते। तो पुनी थोरे कहि रखुछि जदि पीडीएफ टी को आपण माने पाइबा चाहउछंती ताहाले टेलीग्राम चैनल रे जाई जॉइन करंतु। मु लिंक डिस्क्रिप्शन प्रोवाइड कर देछि, सेठी मु पीडीएफ टी को प्रोवाइड कर देबी। बहुत पिला माने कमेंट करी पचाउथिले जे सर हमर तो 50%, 60%, 80%, 85% रही। तो कौन आमर जीडीएस सिलेक्शन हेनी एथिरे सब कटअप तो सब 90%, 92, 93 सब 90 ऊपर प्लस तो कटअप जाउछि। तो आमर कौन सिलेक्शन हेबो नै। तो देखंतु फ्रेंड्स, मु आपन ऑनेस्ट रिव्यू दवा पई जाउछि। जदि आपण मानकर 50%, 60% एमिति कि जदि 80% ताले मध्य रही अछि ताले आपण मानकर ए वर्ष जीडीएस रे सिलेक्शन हेबो नै। हाँ फ्रेंड्स, आपण ठीक सल्ले आपण मानको जीडीएस होबो नै। फ्रेंड्स, मु चाहो नै आपण मानको मिछ प्रतिश्रुति देई ए सब मिछ कथा सब कहिया पई।
ମୁଁ ଚାହିଁଲେ ଆପଣମାନଙ୍କୁ ଟିକେ ଖୁସି କରିବା ପାଇଁ ମଧ୍ୟ ଏବେ କହିଦେଇପାରିବି କି ଆପଣମାନଙ୍କର 40% 50% ମଧ୍ୟ ସିଲେକ୍ସନ୍ ହେଇଯିବ। ମାତ୍ର ଏମିତି କିଛି ହୁଏନି। ହୁଏତ ଆପଣମାନଙ୍କୁ ମୋର କଥା ମିଛ ବୋଲି ଲାଗିଥାଇପାରେ, ମାତ୍ର ଏହା ହେଉଛି ବିଲକୁଲ ସତ କଥା। ଯଦି ଆପଣମାନଙ୍କୁ ପ୍ରୁଫ୍ ଦରକାର ଅଛି ତାହେଲେ ମୁଁ ମୋ ଟେଲିଗ୍ରାମ ଚ୍ୟାନେଲରେ 2021ର 22ର 23ର ସବୁ ବର୍ଷର PDF ପ୍ରୋଭାଇଡ଼ କରିଦେଇଛି। ସବୁ ବର୍ଷର କେତେ କ'ଣ ମେରିଟ୍ ଲିଷ୍ଟ ଯାଇଛି, କେଉଁ ମେରିଟ୍ ଲିଷ୍ଟରେ କେତେ କ'ଣ ପରସେଣ୍ଟେଜ୍ ଯାଇଛି, ସବୁକିଛି ଆପଣମାନଙ୍କୁ ପ୍ରୋଭାଇଡ଼ କରିଦେଇଛି। ଆପଣମାନେ ଯାଇ ସେଠି ଦେଖିପାରିବେ। ଯଦି ମୋ କଥା ଆପଣଙ୍କୁ ମିଛ ଲାଗିଲା ତାହେଲେ ଆପଣ ମୋତେ କହିବେ କି କେତେ ସବୁ ସିଲେକ୍ସନ୍, କେତେ ପରସେଣ୍ଟରେ ଆପଣମାନଙ୍କୁ ସିଲେକ୍ସନ୍ ହେଉଛି, କେତେ ପରସେଣ୍ଟରେ ପିଲାମାନେ ସିଲେକ୍ସନ୍ ହେଉଛନ୍ତି। ତ ସବୁକିଛି ଆପଣମାନେ ଯାଇ ଦେଖିପାରିବେ ସେଇ PDFରେ। ଏହାପରେ ଆପଣମାନଙ୍କ ଭିତରୁ ବହୁତ ପିଲା ଭାବୁଥିବେ କି ଆମେ ତ ନିଜେ ଦେଖିଛୁ 50% 60%ରେ ମଧ୍ୟ ସିଲେକ୍ସନ୍ ହୋଇଛି, ବହୁତ ଗୋଟେ ଗୋଟେ ସ୍ଥାନରେ ସିଲେକ୍ସନ୍ ହେଇଛି। ତ କେମିତି ସାର୍ ଆପଣ କହୁଛନ୍ତି କି ଆମର 80% ଥାଏ ମଧ୍ୟ ସିଲେକ୍ସନ୍ ହେବନି, କେମିତି କହୁଛନ୍ତି ଆପଣ? ଏହା ମଧ୍ୟ ବହୁତ ପିଲା ଭାବୁଥିବେ। ତ ଏହାର ଉତ୍ତରରେ ମୁଁ କହିବି, ସବୁ ଚାଏ ବିକ୍ରି କରୁଥିବା ଲୋକମାନେ ଦେଶର ପ୍ରଧାନମନ୍ତ୍ରୀ ହୁଅନ୍ତିନି। ଏହାର ଅର୍ଥ ଯଦି ଆପଣମାନଙ୍କର 40% 50% 60%ରେ ସିଲେକ୍ସନ୍ ହେଇଯାଉଛି ତାହେଲେ ସେ ହେଉଛି ତୁମର ଲକ୍ ଉପରେ ଡିପେଣ୍ଡ କରେ। ଯଦି ତୁମର ଲକ୍ ଭଲ ଥିବ ତାହେଲେ ତୁମର 40% 30%ରେ ମଧ୍ୟ ସିଲେକ୍ସନ୍ ହେଇଯିବ। କେମିତି ହେଉଛି ତାହା ମୁଁ ବୁଝାଇ ଦେଉଛି ଚାଲନ୍ତୁ। ତ ଉଦାହରଣ ସ୍ୱରୂପ ଆପଣଙ୍କର ଧରାଯାଉ 50% ମାର୍କ ରହିଅଛି 10th ଆପଣମାନଙ୍କର, ଏବଂ ଆପଣ ଏମିତି ଏକ ଡିଭିଜନରେ ଆପ୍ଲାଏ କରିଛନ୍ତି ଯେଉଁ ଡିଭିଜନରେ କି ଆପଣଙ୍କଠୁ ଅଧିକ ପରସେଣ୍ଟ ରଖିଥିବା ପିଲା, ମାନେ 50%ରୁ ଅଧିକ ପରସେଣ୍ଟ ରଖିଥିବା ପିଲା କେହି ବି ସେ ଡିଭିଜନରେ ଆପ୍ଲାଏ କରିନାହାନ୍ତି, ତାହେଲେ ସେ ଡିଭିଜନରେ ସେହି ପୋଷ୍ଟରେ ଆପଣଙ୍କର ହିଁ ସିଲେକ୍ସନ୍ ହେବ। କାହିଁକି ନା ଆପଣଙ୍କଠୁ ଅଧିକ କେହି ପିଲା ସେଠି ଆପ୍ଲାଏ କରିନାହାନ୍ତି ପରସେଣ୍ଟ ରଖିଥିବା ପିଲା। ତ ସେଠି କେବଳ ଆପଣଙ୍କର ହିଁ ସିଲେକ୍ସନ୍ ହେବ। ଆପଣଙ୍କଠୁ ତଳେ ପରସେଣ୍ଟ ଯଦି କେଉଁ ପିଲା ସେଠି ଆପ୍ଲାଏ କରିଛି ତାହେଲେ ତାର ତ ସିଲେକ୍ସନ୍ ହେବ ନାହିଁ, କେବଳ ଆପଣଙ୍କର ହିଁ ସିଲେକ୍ସନ୍ ହେବ। ଆକ୍ଚୁଆଲି ଏଇ କଥାଟି କହି ଆପଣମାନଙ୍କ ମନ ଦୁଃଖ କରିବାର ମୋର କିଛି ବି ଉଦ୍ଦେଶ୍ୟ ନଥିଲା। କାହିଁକି କହିଲି ମୁଁ ଏ କଥା? କାହିଁକି ନା ଏଇ GDSର ଏହି ମେରିଟ୍ ଲିଷ୍ଟର ରେଜଲ୍ଟ ପାଇଁ ବହୁତ ଲୋକ ଅପେକ୍ଷା କରିଥାଉଛନ୍ତି। ଏହାପରେ ଆପଣମାନଙ୍କର 3rd ମେରିଟ୍ ଲିଷ୍ଟ ଆସିବ, 4th ମେରିଟ୍ ଲିଷ୍ଟ ଆସିବ, ଏହିପରି ଆପଣମାନଙ୍କ ମେରିଟ୍ ଲିଷ୍ଟ ଆସିବ। ଏବଂ ଶେଷରେ ଆପଣମାନଙ୍କର ଯେତେବେଳେ ଫାଇନାଲ୍ ଯେତେବେଳେ ଆପଣ ଜବ୍ କରିବେ ସେତେବେଳେ ଆପଣମାନଙ୍କର ଡିସେମ୍ବର ମାସ ହେଇଯାଇଥିବ, ନଭେମ୍ବର ଡିସେମ୍ବର ମାସ ହୋଇଯାଇଥିବ। ଏବଂ ବହୁତ ପିଲା ଅନ୍ୟ କିଛି ଜବ୍ ପାଇଁ ନ ପଢ଼ି କିଛି ବି ନ କରି ଏହି GDSର ରେଜଲ୍ଟ ପାଇଁ ସେମାନେ ଅପେକ୍ଷା କରୁଛନ୍ତି କି ଆମର ସିଲେକ୍ସନ୍ ହେଇଯିବ, ଆମର 80% ଅଛି, ଆମର 75% ହେଇଛି, ଆମର ସିଲେକ୍ସନ୍ ହେଇଯିବ, ନେକ୍ସଟ ମେରିଟ୍ ଲିଷ୍ଟରେ ସିଲେକ୍ସନ୍ ହେଇଯିବ। ମାତ୍ର ଫ୍ରେଣ୍ଡସ୍ ହେବନି। ମୁଁ ଏହା କହି ରହୁଛି ଆପଣମାନଙ୍କୁ ପ୍ରୁଫ୍ ବି ମଧ୍ୟ ଦେଖାଇଦେବି। ଆପଣମାନେ ଯାଇ ଟେଲିଗ୍ରାମରେ ଦେଖିପାରିବେ, PDF ପ୍ରୁଫ୍ ସବୁ ଆପଣମାନେ ଦେଖିପାରିବେ। ତ ଫ୍ରେଣ୍ଡସ୍ ମୁଁ ଆପଣଙ୍କୁ ଏତିକି କହି ରଖୁଛି କି ଆପଣମାନେ ଯଦି ଆପଣମାନଙ୍କର 85ରୁ ପ୍ଲସ୍ ଅଛି ପ୍ଲସ୍ ରହିଅଛି ତାହେଲେ ଆପଣମାନେ ଚାହିଁଲେ ଅପେକ୍ଷା କରିପାରିବେ ନେକ୍ସଟ ମେରିଟ୍ ଲିଷ୍ଟ ପାଇଁ। ହୁଏତ ଆପଣମାନଙ୍କ ନାମ ଆସିଯାଇପାରେ। ଯଦି ଆପଣମାନେ ଅନରିଜର୍ଭ ବିଲଙ୍ଗ କରିଥାନ୍ତି, ମୁଁ ଯେଉଁ କ୍ରାଇଟେରିଆ ସବୁ କହିଲି ଏହା ଅନରିଜର୍ଭ ପାଇଁ କେବଳ କହିଛି। SC ST ପାଇଁ ମଧ୍ୟ ଯଦି ଆପଣ ଚାହୁଁଛନ୍ତି କେତେ ପରସେଣ୍ଟ ଆପଣ ସିଲେକ୍ସନ୍ ହେବ ତାହେଲେ ତଳେ କମେଣ୍ଟ ବକ୍ସରେ କମେଣ୍ଟ କରନ୍ତୁ। ମୁଁ ନେକ୍ସଟ ଭିଡ଼ିଓରେ ସେହିପରି SC STର କେତେ କ'ଣ ଲୋଏଷ୍ଟ କଟ୍ ଅଫ୍ ଯିବ, କେତେ ପରସେଣ୍ଟ ରଖିଲେ ସିଲେକ୍ସନ୍ ହେବ, କେତେ ପରସେଣ୍ଟ ରଖିଲେ ସିଲେକ୍ସନ୍ ହେବନି, ତା ଉପରେ ମଧ୍ୟ ଭିଡ଼ିଓ ନେଇ ଆସିବି। ମୁଁ ଆଜିର ଭିଡ଼ିଓ ପାଇଁ କେବଳ ଅନରିଜର୍ଭ ମାନଙ୍କ ଏବଂ ଜେନେରାଲ କହି ରଖୁଛି। ଯଦି ଆପଣମାନଙ୍କର 85ରୁ ତଳକୁ ପରସେଣ୍ଟେଜ୍ ଅଛି ତାହେଲେ ଆପଣମାନଙ୍କର ସିଲେକ୍ସନ୍ ହେବ ନାହିଁ। ତ ମୁଁ ସେମାନଙ୍କୁ ଏତିକି ଅନୁରୋଧ କରିବି କି ସେମାନେ এই GDS ରେଜଲ୍ଟ ପଛରେ ନ ପଡ଼ି ନେକ୍ସଟ କି ଅନ୍ୟ ଗଭର୍ଣ୍ଣମେଣ୍ଟ ଏକ୍ଜାମ୍ ପାଇଁ ପ୍ରିପେୟାର କରନ୍ତୁ। କାହିଁକିନା ବହୁତ ପିଲା ଏମିତି ଅଛନ୍ତି କି ଏହି GDSର ରେଜଲ୍ଟ ଆଶାରେ ରହିଛନ୍ତି କି ମୋର ରେଜଲ୍ଟରେ ସିଲେକ୍ସନ୍ ମୋର ହେଇଯିବ GDS ରେଜଲ୍ଟ ନେକ୍ସଟ ମେରିଟ୍ ଲିଷ୍ଟରେ ମୋର ନାମ ଆସିଯିବ। କିନ୍ତୁ ଫ୍ରେଣ୍ଡସ୍ ଏହା ପଛରେ ଆପଣଙ୍କର ଟାଇମ୍ ୱେଷ୍ଟ କରନ୍ତୁ ନାହିଁ। ଆପଣମାନଙ୍କର ଯାହା ବି ଅନ୍ୟ ଏକ୍ଜାମ୍ ପାଇଁ ସବୁ ପ୍ରିପେୟାର କରନ୍ତୁ। ତ ଏହା କହିବାର ଥିଲା। ଯଦି ଆପଣମାନେ GDS ଫାର୍ଷ୍ଟ ମେରିଟ୍ ଲିଷ୍ଟର ରେଜଲ୍ଟ ଦେଖିନାହାନ୍ତି ଏବଂ ତା'ର PDF ପାଇବାକୁ ଚାହୁଁଛନ୍ତି 2024ର ଫାର୍ଷ୍ଟ ମେରିଟ୍ ଲିଷ୍ଟ, ତାହେଲେ ଶେଷରେ ଯେଉଁ ଭିଡ଼ିଓଟି ଆସୁଛି ଆପଣମାନେ ସେଇଠି କ୍ଲିକ୍ କରନ୍ତୁ ଏବଂ ଯାଇ ଭିଡ଼ିଓଟି ଦେଖିପାରିବେ।